རྒྱང་མཐོང་ཁང་ངི་སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། གླུ་དབྱངས་པོ་ཏེ་ནེ་ང་ཏང་སེམས་དབྱངས་སི་ཁག་ཅིག་ཨིན་ནོག། ཡང་ཨིན་ན་གླུ་དབྱངས་གུན་ཏེ་ནེ་ང་ཏང་ལམ་ལུགས་སྲོལ་དང་ཤེས་རིག་གི་ཁག་མ་ཆེན་མོ་ཞིག་ཨིན་ནོག་བསམ་མ་རག། ཏེ་ནང་ནའང་ཏེ་ནེ་གླུ་དབྱངས་ཟེར་ན་ང་ཏང་ཏེ་ནེ་དམིགས་བསལ་ཅོས་ཏེ་ཞུ་ན། ཏེ་ནེ་ང་ཏང་སྡུག་གླུ་ཞིག་ཡོང་ངད་ཡ་སྐྱིད་གླུ་ཞིག་ཡོང་ངད། ཏེ་ནེ་སྡུག་གླུ་ནང་ཏེ་ནེ་ང་ཏང་སྤྲོ་བ་ཞིག་བྱུང་ངད། ཡང་སྐྱིད་པོའི་ནང་ད་སྤྲོ་བ་ཨིན་ན་ཨིན་ནོག། ཏེ་ནེ་ཡུ་སོང་པ་ཏེ་ནེ་དེ་རིང་རྒྱང་མཐོང་ཁང་སི་ཊུ་ཌིའོ་ནང་ཏེ་ནེ་གཞོན་ནུ་སྐུ་མགྲོན་པ་ཞིག་ཡང་ཏེ་ནེ་ཁོང་གླུ་མཁན་ལ་མ་མཁས་པ་ཞིག་བཞུགས་ཏེ་ནོག། ཏེ་ནེ་དེ་རིང་རྒྱང་མཐོང་ཁང་སི་ཊུ་ཌིའོ་ནང་སྐྱོད་ཞུས་ཏེ་ཡོད་སྐུ་ཞབས་ཧྥེ་ཟལ་ཨ་ཤུར་ལེ། ཏེ་ནེ་དགའ་བསུ་ཞུ་ཡིན་སྐུ་ཞབས་ཧྥེ་ཟལ་ཨ་ཤུར་ལེ། དེ་རིང་སྒྲིག་རིམ་མི་ནང་ཇུ་ལེ། ཐུགས་རྗེ་ཆེ་ཀ་འཇིགས་མེད་ལེ། ཚང་མའི་སྔུན་ལ་ང་ཏང་རྒྱང་མཐོང་ཁང་ནང་ང་དེང་སྐབས་སལ་ཅེས་པོ་ལ་ཐུགས་རྗེ་ཆེ། ཏེ་ནེ་ཡང་གཟིགས་མོ་པ་ལྷན་རྒྱས་བསམ་ཤེས་ན་ཚང་མ་ལ་ཇུ་ལེ་ཡང་སླ་མ་ལེ་ཀུམ། ཏེ་ནེ་ང་ཧྥེ་ཟལ་ཨ་ཤུར་ཨིན་ལེ། ཀ་ས་ཇུ་ལེ། ཏེ་ནེ་ཧྥེ་ཟལ་ལེ་ཏེ་ནེ་ཚང་མའི་སང་སྔུན་ལ་ཉེ་རང་ཏེ་བོ་མོལ་ན་འོང་ལེ་ཇུ། ཉེ་རང་ཀ་ཡུལ་ནེ་ཨིན། ཏེ་ནེ་ཉེ་རང་ཡུལ་ལི་སྐོར་ལ་ཙ་པིག་ལོ་རྒྱུས་ཤིག་ཞུ་ན་འོང་ལེ་ཇུ། ཐུགས་རྗེ་ཆེ་ཀ་ལེ། ཏེ་ནེ་ང་ཁེ་ཏང་ང་ཏང་ནུབ་རེ་ཁེ་ཏང་ཡུལ་ཏུར་ཏུག་ན་ཨིན་ལེ། ཏེ་ནེ་ང་ཞའི་ཡུལ་བོ་ཁེ་ཏེ་ནང་བལ་ཏི་སྟན་ནི་ཁག་ཅིག་ཨིན་པིན་ལེ། 71 སང་ཧན་ལ་ང་ཞའི་ཡུལ་ཉམ་པོ་ཏུར་ཏུག་ཉམ་པོ་ང་ཏང་དྲག་ཤི་ཐང་ཆུ་ལུང་ཁ་ཚང་མ་ཁེ་ཏེ་ནང་ཏེ་སང་ཧན་ལ་71 སང་ཧན་ལ་བལ་ཏི་སྟན་ནི་ཧི་ས་ཨིན་པིན་ལེ། ཅེ་ན་བལ་ཏི་ཡུལ་ཅིག་ཨིན་པ་ན་ཕན་ལ་ང་ཏང་71 ནི་སྟིང་ན་ཁེ་ཏེ་ནང་ཨིན་ཌི་ཡ་ཁག་གྱུར་ཏེ་ནོག་ལེ། ང་ཏང་ཏེ་ཅེ་ན་ཨིན་ཌི་ཡ་ཁག་གྱུར་ར་ཅིག་ང་ཏང་ལ་དྭགས་སི་ནང་ཀོ་ཡོང་སེ་ནོག་ལེ། ཏེ་ཕི་ཡ་ང་ཞའི་སྤེ་ར་བོ་ཁེ་ཏེ་ནང་ང་ཞ་བལ་ཏི་ངའི་ཀལ་ཅར་བོ་ཟེར་ནང་སྤེ་ར་ཟེར་ན་ངའི་ཁྲིམས་སུན་ཅི་ཚང་མ་ཁེ་ཏེ་ནང་བལ་ཏི་ཀལ་ཅར་ན་བལ་ཏི་ན་སྟུན་ཏེ་ཡོད་དེ་ནོག་ལེ། ཏེ་ནེ་ང་ཞའི་ཡུལ་ལ་ཁེ་ཏེ་ནང་དག་ས་མི་3000 ཞིག་ཡོད་དོ་ལེ། དག་ས་3000 ཞིག་ན་ཡུ་ཁང་པ་ཁེ་ཏེ་ནང་300 ཙོགས་ཤིག་ཡོད་དོ་ལེ། གྲོང་པ་གསུམ་གྱི་གྲོང་པ་གསུམ། འོ་ན་འོ་ན། ཀ་ས་ལེ། ཏེ་ནེ་ད་ང་ཏང་དམིགས་བསལ་ཅོས་ཏེ་ཏེ་ནེ་ཤེས་རིག་གི་ཐོག་ཀ་ཞུ་ན་འོང་ལེ་ཇུ། ཏེ་ནེ་ཉེ་ཞའི་ཡུལ་ལ་ཁེ་ཏེ་ནང་ཀ་ཟུག་གླུ་ཞིག་སལ་ཅེན་ལེ། ཏེ་ནེ་ཡང་མི་མང་སེ་ཐུགས་ཡང་སེ་ཕི་ཡ་ཏེ་ནེ་ཏེ་བོ་གླུ་བོ་སན་ཅེས་ལ་ཕུལ་ན་ཀ་ས་ཇུ་ལེ། ཨ་ཆ་ད་ང་ཞའི་ཡུལ་ལ་ཁེ་ཏེ་ནང་ང་ཏང་ལ་དྭགས་ལ་ཡོད་ད་ཙོགས་ལ་གཞུང་གླུ་ཟེར་ཙོགས་ལ་ང་ཞའི་ཡུལ་ལ་འོ་དོ་རྒྱང་གླུ་ཟེར་ཅེ་ན་ལེ། ང་ཞའི་ཏེ་ནེ་འོ་དོ་ཉམ་པོ་ཉམ་པོ་མ་ནེ་གླུའི་མ་ནེ་སོ་སོ་སོ་ཡོང་ཅན་ལེ། མ་ལབ་ང་ཏང་ཇོན་ར་ཙོགས་ལ་ཟེར་ན་ཟེར་ང་ཏང་གཞུང་གླུ་ཙོགས་ལ་རྒྱང་གླུ་ཟེར་ནོག་ལེ། དི་ཝན་ཡོང་ནོག་ལེ། ག་ཟལ་ཡོང་ནོག་ལེ། ཏེ་ནེ་ཉམ་པོ་ཉམ་པོ་རྩེས་གླུ་ཡང་མ་ནེ་ང་ཏང་བཀྲ་ཤིས་པ་ཙོགས་ལ་ཡང་ང་ཏི་འོ་ཙོགས་ལ་ང་ཞ་ཕུ་དུང་དཀར་རྒྱ་གར་ར་ཧི་དཀར་ཟེར་ཅིག་མ་ན་སོ་སོ་སོ་མང་པོ་ཡོང་ཅན་ཧ་ལེ། ཏེ་ནེ་ངས་དག་ས་ཨིན་ན་ཟོ་དི་ཝན་ཅིག་ཅིག་གི་ཚིག་ཤིག་ངས་ཀ་ས་ལེ། ཀ་ས་ལེ། ཀ་ས་ལེ། ཡང་ལ་ཡི་ལི་ཆ་དྲི་སོང་ན་གུ་མ་ཤ་ག་ར་ནི་ཡོ། གུ་མ་ན་ཤ་ག་ར་ནི་ཤར་བ་ན་ཆུ་དམ་སེ་ཡོ། གུ་མ་ན་ཤ་ལ་ག་ར་ནི་ཤར་བ་ན་ཆུ་དམ་སེ་ཡོ། མ་ལྡེ་མོ་སལ་ལ་མཛད་ས་ཧྥེ་ཟལ་ལེ། ཏེ་ནེ་ཧྥེ་ཟལ་ལེ་ཏེ་ནེ་ཉེ་རང་གླུ་ད་མ་ལྡེ་མོ་སལ་ལ་རག། ཏེ་ནེ་ད་ཏེ་བོ་མོལ་ན་འོང་ལེ་ཇུ། ཉེ་རང་ཁེ་ཏེ་ནང་ཏེ་ནེ་དང་པོ་རང་ཁེ་ཏེ་ནང་ཀ་ཟུག་ཤ་ཉེ་རང་ཏེ་ནེ་ང་ཏང་གླུ་དབྱངས་སི་ཐོག་པའི་ཀ་ཏེ་ནེ་ཉེ་རང་སྤྲོ་བ་སྐྱེ་མཛད་ལེ། ཨ་ཆ་ཀ་ལེ། ཏེ་ནེ་ང་ཧ་ལ་མོལ་ཁན་ནང་བཞིན་ང་ཏང་ཏུར་ཏུ་ཁེ་ཏེ་ནང་ང་ཞའི་མི་ཡུན་ཁེ་ཏེ་ནང་རྩེས་གླུ་མ་ཐད་ཁན་ཡོང་ཅན་ཧ་ལ་ལེ། ཏེ་ནེ་ང་ཡ་ཆུན་ཟ་ནང་སྟན་མོ་ཙོགས་མ་མང་པོ་ཆད་པིན། ང་ཡ་ཟེར་ན་བྲོས་ཅན་ནོག་པ་ལེ། ཏེ་ཟ་ན་མི་ཡུན་གླུ་བཏང་ཅན་རྩེས་བཏང་ཅན། ཏེ་ཟ་ན་ཕན་ལ་ཆུན་ཟ་ན་རྩེས་གླུ་ཐད་ཁན་ཅིག་ད་ཡོད་པིན་ཡ་ལེ། ཏེ་སྟིང་ནེ་ང་ཡི་JNV སྐུལ་ལ་བོར་ཌིང་སྐུལ་ལ་ཨི་ཀ་ང་ཏང་ལེ་ཡ་ཡོངས་པ་སང་ཨི་ཀ་ང་ཡ་མིའུ་ཟིག་ཊི་ཅར་མ་རྒྱལ་ལ་རིག་ཡོད་པིན། ཏེ་ནེ་ང་ཏང་མིའུ་ཟིག་ང་ཡ་སྦྱང་ཅེས་ལ་ཏེ་ནེ་མ་ནེ་ཙ་པིག་ལྷ་རིག་སོང་ཧ་ལ་ལེ། ཏེ་ནེ་འོ་དོ་ཉམ་པོ་ཉམ་པོ་འོ་ན་སོང་པ་སང་ཨི་ཀ་དུར་དར་ཤན་ནང་ལའང་བོ་དད་པིན་ལེ། ང་ཏང་ཨི་ཀ་ཡང་ང་ཏང་ཀལ་ཅར་ཨ་ཀེ་ཌེ་མི་ཕྱོགས་ནང་མ་ང་ཡ་ཟུག་སྐབས་མ་རྒྱལ་ལ་རིག་སལ་ཧ་ལ་ལེ། ས་ཀ་པོལ་ཇོ་རིག་སོང་ཁོ་ནེ་ཊའིམ་མི་ཀ་མ་ང་ཡ་རྒྱལ་ལ་སྐབས་རིག་སལ་པར་ཕོརམ་ཅོ་ཅེས་ཕི་ཡ། ཏེ་ནེ་འོ་ཟུག་འོ་ཟུག་བ་ཏེ་ནེ་ལྡི་ལི་ཡ་ཆ་ཅིག་པོ་ཀོ་ལེཇ་ལ་ཏེ་ནེ་མ་རིག་སྐབས་སུན་མ་སལ་པོ་རིག་ཅེས་སེ་ཉན་ཀ་ལེ། ཀ་ས་ལེ། ཏེ་ནེ་ད་ཉེ་རང་ཏེ་ནེ་སློབ་གྲྭ་སྐོར་ལ་ཙ་པིག་ཐོས་ཐུབ་པ་ར་འོང་ལེ་ཇུ། ཏེ་ནེ་སློབ་གྲྭའི་ཐོག་པའི་ཀ་ཞུ་ན་ཏེ་ནེ་ང་ཏང་དག་ས་ཏེ་ནེ་སློབ་ཕྲུག་མ་མང་པོ་དག་ས་སློབ་གྲྭ་ནང་ཏེ་ནེ་མཐོ་རིམ་སློབ་གྲྭ་ནེ་ན་ཏེ་ནེ་ཁོང་ནེ་སློབ་སྦྱོང་དག་ས་མཛད་དིན་ཅིག་ཏང་ཡིན་འོང་ལེ་ཇུ། ཉེ་རང་ཙམ་ཞིག་ཁག་ཅན་གཟིགས་འདུག། ཏེ་ནེ་ང་ཏང་ཏེ་ནེ་ང་ཏང་གླུ་དབྱངས་སི་ཐོག་པའི་ཀ་ཏེ་ནེ་ཨི་བི་ཀང་ཏེ་ནེ་ང་ཏང་ཤེས་རིག་དང་འབྲེལ་ཏེ་ཡིན་འགྲོ་ཧ་ལ་ལེ། ཨི་ཙོགས་སེ་ཏེ་ནེ་ང་ཏང་སློབ་སྦྱོང་ཞིག་ཡོང་ཅེས་པོ་ཏེ་ནེ་སློབ་གྲྭ་ཞིག་ན་ཉེ་རང་ཙམ་ཞིག་ཁག་ཅན་གཟིགས་འདུག་ལེ། དག་སའི་ཊའིམ་མི་ཀ་ད་ངས་མ་ཡུ་ཁག་ཅན་ནོག་སམ་མ་རག་ཧ་ཀ་ལེ། ད་དག་ས་ང་ཏང་དུས་སི་འགྱུར་བ་ཡང་པོ་ང་ཏང་འགྲུལ་དགོས། གཉིས་པ་ང་ཏང་དག་ས་ཧ་གོ་ཏེ་ནོག། ང་ཏང་ཅི་ཨརཊ་ཕོརམ་ཞིག་ཡིན་ན་ཤེས་རིག་ཅིག་པོ་དོ་ཅི་ཡིན་ནང་ འོ་དང་པཱར་ཊ་ཨོཕ་ཨེ་ཇུ་ཀེ་ཤན་ཡོང་དགོས་ཤེས་སོ་མ་ཁག་ཅན་འདུག་བསམ་མ་རག་ངས་ཧ་ལ་ལེ། ཅི་ཟེར་ན་ང་ཏང་ཕྲུ་གུ་དག་ས་ང་ཏང་ཟེར་ནོག་ང་ཏང་ཀོམ་པི་ཊི་ཤན་ན་ང་ཏང་དྲག་ཅེས་མ་ནོག། ང་ཏང་འོ་ཟོ་ཀམ་པིཊ་ཅོ་ཉན་ན་མ་ནོག། བཊ་ཨ་གར་ང་ཏི་པཱར་ཊ་ཨོཕ་ཨེ་ཇུ་ཀེ་ཤན་ཁོ་རང་ང་ཏང་མིའུ་ཟིག་ཡ་ཨརཊ་ཕོམ་བོ་པེན་ཊིང་ཡིན་འགྲོ་ཡ་ཅི་ཞིག་ཡིན་འགྲོ་ཌཱན་སི་ཡིན་འགྲོ་འོ་ཟོ་ང་ཏང་ཡོད་ན་ང་ཏང་ཕྱི་རྒྱལ་བ་སང་ང་ཏང་ནེ་ཤ་ནལ་སང་ཨིན་ཊར་ནེ་ཤ་ནལ་ལེ་ཝལ་ཚང་མའི་ཀ་ང་ཏང་མ་ལབ་ཀམ་པིཊ་ཅོ་ཉན་ཅེས་ཡིན་ནོག་ལེ། ཏེ་ནེ་ང་ཏང་ལ་དྭགས་རི་པི་རི་ཛེནཊ་ཅོ་ཉན་ཅེས་སང་ཡིན་ནོག་ལེ། ཏེ་ནེ་ཉམ་པོ་ཉམ་པོ་ང་འོ་དང་དག་ས་ཡི་ཁག་ཅན་ཚོགས་ཅེས་ང་དང་ཞིག་ཞག་པོ་གཉིས་གསུམ་མི་ཧ་ལ་ང་ཏང་ཀལ་ཅར་ཨེ་ཀེ་ཌེ་མི་ཉམ་པོ་ཙོན་ཏེ་ང་ཞེ་ཝོརཀ་ཤོབ་རིག་ང་ཡ་ཨ་ཊེནཌ་ཅོས་པིན་ན་ལེ། ཀ་བོ་ན་ང་ཏང་གཞུང་ལུགས་ཞབས་བྲོ་ང་ཏང་མ་ལབ་རྩེས་ལུགས་ཚང་མ་ང་ཡ་ཝོརཀ་ཤོབ་ཨིན་ན་ལབ་ས་ལ་ལེ། ཏེ་ནེ་འོ་དོ་ང་རང་མ་ཧ་ལ་རྒྱུས་ཤིག་མ་མང་པོ་ཡོད་དང་མེད་པིན་ལེ། མ་རོ་ཏེ་ཀ་ང་ཡ་ཡུག་ཧ་གོ་ལེ་ཀི་ང་ཏང་མ་ལབ་ཡུག་ཇང་ང་ཏང་མ་ལབ་མོ་ཌརན་ཙམ་ཞིག་ཇང་ན་མ་ལྡེ་མོ་ནོག་ལ་ལེ། ང་ཏང་ཙམ་ཞིག་ཤེས་ན་ཙམ་ཞིག་ང་ཏང་ཨིང་ལིཤ་ལུ་ཤེས་འགྲོ་ཧིན་དི་ལུ་ཤེས་འགྲོ་ཡ་མོ་ཌརན་ང་ཏང་ལ་དྭགས་སི་ལུའང་ཤེས་འགྲོ་མ་རྒྱལ་ལ་ནོག་ལ་ལེ། མ་རོ་ཉམ་པོ་ཉམ་པོ་ང་ཏི་རུཊ་སི་སྐོར་ལ་ཙ་པིག་ཞིག་ང་ཏང་རྒྱུས་སོང་ཅེས་པོ་ཁག་ཆེ་ནོག་ས། ཀ་བོ་ཁེ་ཏེ་ང་ཏང་རྩེས་ལུ་གཞུང་ལུ་ནི་ནོག་ད་ཞབས་བྲོ་ལུ་རྩེས་ཅི་ཡོད་ནང་འོ་དོ་ནང་ཇང་དགོས་ཤེས་སོ་མ་ཁག་ཅན་ནོག་བསམ་མ་རག་ལ་ལེ། དག་ས་ང་ཏང་ཆུང་ཙ་ན་ང་ཏང་ཕྲུ་གུ་ན་ལབ་དགོས་སོག་ལེ། སྐུལ་ལུན་ལ་ཝོརཀ་ཤོབ་རིག་ཅོ་འགྲོ་ང་ཏང་མཁས་པ་ཨ་བ་དངོས་གྲུབ་རྣམ་རྒྱལ་ལུ་ནོ་ཟེར་ནོག་ཨ་ཏ་ལིའུ་ནི་ནོག་ཁོ་ནི་དང་ང་ཡ་ལབ་སེ་ནོག་ལེ། ང་ཡ་མ་ལྡེ་མོ་ཚོར་ཧ་ལ་ལེ། ཅི་ཟེར་ན་ཨི་ཟུག་ཞིག་སྒྲིག་འཛུགས་པའི་ང་ཡ་མ་ལབ་སྐབས་ཤིག་ཇང་ཅེས་སི་ཕི་ཡ་མ་མ་ཐོབ་པ་པིན་ཧ་ལ་ལེ། ཏེ་ནེ་ང་ཡ་ཁོང་ལ་ཨིན་ན་ཞུ་བ་ཅོས་སེན་ཀ་པལ་ཇོར་ལ་ཀི་ཡུ་ཡང་ནང་མོ་ནང་ཆོན་འདུག་ལ་ལེ། ད་ཀི་ང་ཏང་ཡུ་ཏུན་ལང་ཨི་གཞུང་ལུགས་ལུན་མ་ཇང་ཅེས་སི་མ་ཁག་ཅན་འདུག་ལ་ལེ། ཏེ་བས་ངས་མ་ལབ་པཱར་ཊ་ཨོཕ་ཨེ་ཇུ་ཀེ་ཤན་ཅིག་ཡོད་ན་ད་མ་ལྡེ་ཨིན་ནོག་བསམ་མ་རག། ཀ་ས་ལེ། ཏེ་ནེ་བདེན་པ་མ་ཏན་ཏན་མོལ་ལ་མཛད། ཏེ་ནེ་ང་ཏང་ཏེ་ནེ་ཨི་ཙོགས་སེ་ཏེ་ནེ་ལས་གྲྭ་གུན་བརྒྱུད་དེ་ཏེ་ནེ་ང་ཏང་ཤེས་རིག་དང་འབྲེལ་ཏེ་གླུ་དབྱངས་གུན་ཇང་མཛད་ད་ནང་ལེ་ཇུ། ཏེ་ནེ་ད་ཕེ་ཟལ་ལེ་ཏེ་ནེ་ཉེ་རང་ཁེ་ཏེ་ནང་ཏེ་ནེ་དག་ས་གླུ་མཁན་མཁས་པ་ཏེ་ནེ་མཐར་འཁྱོལ་པོ་ཞིག་བཞུགས་སེ་ནང་ལེ་ཇུ། ག་ཟུག་ཞིག་མོལ་ལེན་ཉེ་རང་ཏེ་ནེ་མཐོང་གོམས་སི་སྐོར་ལ། ད་མ་ལབ་དག་ས་ང་ཡ་ཟེར་ན་ཧ་ལ་ལེ་ང་ཡ་ཀ་ཊའིམ་མི་ཀ་སི་ཊཱར་ཊ་ཅིག་ཅོས་པིན། ང་ཡ་མི་མང་པོའི་མ་ནེ་སཔོར་ཊ་ཅོས་ཧ་ལ་ལེ། རྒྱལ་ལ་ཨིན་ཝའི་རོན་མེནཊ་ཅིག་ཡོང་དགོས་ཤེས་པོ་རྒྱལ་ལ་སར་རའུན་ཌིང་ཅིག་ཡོང་དགོས་ཤེས་པོ་མ་ཁག་ཅན་ནོག་བསམ་མ་རག་ལེ། ཨར་ཊིསྚ་ཅིག་གི་ཕི་ཡ་ཀ་བོ་ང་ཏང་མིའུ་ཟིག་པོ་ད་རུང་ང་ཏང་ཡུལ་ལ་ད་རུང་སི་ཊཱར་ཊ་ཆེན་ནང་ནོག་ལ་ལེ། ང་ཏང་ལ་དྭགས་ལ། ཏེ་ནེ་ང་ཡ་ཏེ་ཀ་ང་གོ་མ་ལྡི་ལི་ཡ་ལུ་ཏང་ཅིག་པོ་ང་ཡ་ཀལ་ཅར་ LSWSD ཕྱོགས་ན་ང་ཡ་ལོ་གསར་རྩི་ཡད་པིན། ཏེ་ཟ་ན་ལུ་ཏང་ཅིག་སྐབས་ཤིག་ཐོབ་ཀ་ན་ཁེ་ཏང་ཧི་སོ་ལེས་རྒྱལ་དབང་འབྲུག་པ་བཞུགས་སྟོད་པིན་ཧ་ལ་ཕེབས་སྟོད་པིན་ཧ་ལ་ལེ། ཏེ་ཁོ་ནི་ཊའིམ་མི་ཀ་ང་ཁོ་ནི་མ་ལྡེ་མོ་ས་ལ་རག་ལྡེ་མོ་ཏང་རག་ཟེར་ཏེ་ལོ་ཧ་ལ་ལེ། ཏེ་ནེ་ཉམ་པོ་ཉམ་པོ་མ་སཔོར་ཊ་རྒྱལ་ལ་ཅོས་ཧ་ལ་ལེ། ཏེ་སེ་ན་ང་སྟིང་ན་བོམ་བེ་ཡང་སློབ་སྦྱོང་མིའུ་ཟིག་གི་སློབ་སྦྱོང་ལམ་ཅིག་ཚ་ལ་ལེ་ལོ་གཅིག་ཅོས་པིན་ཧ་ལ་ལེ་ཧ་ཀ་ནེ། ཏེ་ནེ་ཉམ་པོ་ཉམ་པོ་ང་ཡ་ལིབ་ཊུ་ལབ་ན་ཉམ་པོ་ཁོ་ནི་ཀ་ཏིན་ལ་ལིབ་ཊུ་ལབ་ཉམ་པོ་ང་ཡ་མ་ཨར་ཊིསྚ་མང་པོའི་སྟིང་ན་ལོན་ཆ་ཅོ་ཉན་ཧ་ལ་ལེ། ཀ་བོ་ན་ང་ཡ་ཀེ་སེཊས་མ་མང་པོ་ཨི་ཟུག་ཅོས་པིན་ཧ་ལ་ལེ། ཀ་བོ་ན་ང་ཏང་ལ་དྭགས་སི་ལུན་ཙ་པིག་ EDM ཧ་ལ་ལེ་ཨེ་ལེག་ཊོ་ནིག་བེསྜ་མིའུ་ཟིག་གི་ཀ་ཅོས་ཏེ་ང་ཡ་རི་ལིས་ཅོ་ཅེས་སི་ཡང་སྐབས་ཐོབ་ཧ་ལ་ལེ། ཏེ་ཕི་ཡ་ངས་བསམ་མ་རག་འོ་ཙོགས་ལ་སར་རའུན་ཌིང་ཅིག་ང་ཏང་སཔོར་ཊ་ཅོ་ཁན་ཅོ་ཅེས་པོ་ད་ཁག་ཅན་ནོག་ཧ་ལ་ལེ། བཊ་ཚང་མའི་ས་ཧོན་ལ་ང་ཏང་རང་བརྩོན་འགྲུས་ཅོ་ཅེས་པོ་མ་ཁག་ཅན་ནོག་བསམ་མ་རག་ཧ་ལ་ལེ། ཏེ་ནེ་ང་ཡ་སི་ཊཱར་ཊ་ཅོ་ཟ་ནང་མ་ནེ་གེ་ཊིབ་ཨི་ཟུག་ཀོ་མེནཊས་མ་མང་པོ་ཨ་པིན། མ་ལབ་ང་ཏང་མི་ཡུལ་ནེ་ཟེར་རྒྱུའང་མ་མང་པོ་ཨ་པིན་ཀི་ཅི་ཅོས་ཏེ་ནོག་ཅི་ཅོས་ཏེ་ནོག་མ་ལབ་ཡུལ་ལྡེ་མིག་ཅོས་ཏེ་ནོག། བཊ་ངས་བསམ་མ་རག་ཨེཛ་ཨེན་ཨར་ཊིསྚ་ང་ཏང་རང་ང་ཏི་ཀ་ཨི་ཟུག་བོར་ན་ཧ་ལ་ལེ། ང་ཏང་རང་ཨི་ཀ་ཊྲསྚ་བོར་ན་ང་ཏང་རང་ཨི་ཀ་ཀོན་ཕི་ཌེནཊ་ཨི་ནཕ་ཡོད་ན་ཧ་ལ་ལེ། ང་ཏི་ཨརཊ་བེ་ཀ་ང་ཏང་བྷ་རོ་ས་ཡོད་ན་ངས་བསམ་མ་རག་ང་ཏང་སུའང་རྒག་ཉན་ན་མ་ནོག་ཧ་ལ་ལེ། ཏེ་བས་ང་དག་སང་ཙམ་ཞིག་ཨར་ཊིསྚ་མ་མང་པོ་འདུག། དག་ས་ཨི་ཏུས་ལ་སོ་ཤལ་མི་ཌི་ཡ་འོ་ནེ་ཡོད་ཟེར་ནོག། ང་ཏང་མ་ལ་རིག་སོང་ཟེར་ནོག་ལེ། ཏེ་ཕི་ཡ་ནེ་གེ་ཊིབ་ཨང་ཡོང་ནོག་ཀོ་མེནཊ་པོ་ཟི་ཊིབ་ཨང་ཡོང་ནོག། ལ་མེན་ཅ་ལག་པོ་ཁེ་ཏེ་ན་ང་ཏང་རང་ང་ཏི་ཀ་ཨི་ཟུག་བྷ་རོ་ས་བོར་ཅེས་པོ་མ་ཨི་ཟུག་གི་ནོག་བསམ་མ་རག་ནི་ལེ། འོ་ན་ལེ། ཏན་ཏན་མོལ་ལ་མཛད། ཏེ་ནེ་ད་དག་ས་ཁེ་ཏེ་ན་ཏེ་ནེ་དམིགས་བསལ་ཅོས་ཏེ་འོང་ལེ་ཇུ། ཉེ་རང་ཏེ་ནེ་གླུ་དབྱངས་སི་ཐོག་པའི་ཀ་ཀ་ཟུག་ཉེ་རང་ཕྱག་ལས་ཟིག་མཛད་ད་འོང་ལེ་ཇུ། དག་ས་ཁེ་ཏེ་ན་ད་ཨིན་ན་ང་སི་ཊཱར་ཊ་ཅོ་ཟ་ནེ་ང་ཏང་མ་ལབ་ལོ་ད་ཧ་ 2017 ནེ་ཕར་ལ་ངས་པྲོ་ཕེ་ཤ་ནལ་ལི་ཡུ་ཅོ་ཅེས་སི་ཊཱར་ཊ་ཅོས་པིན་ཧ་ལ་ལེ། ཏེ་ནེ་ཏེ་ཊའིམ་མེ་ཀ་ཡང་ཧིས་ཧོལ་ནེས་རྒྱལ་དབང་འབྲུག་པའི་བཀའ་དྲིན་ལ་ང་ཡ་ནཱ་རོ་པ་ཕེསི་ཊི་ཝལ་ནང་མ་ནེ་བོ་ལི་ཝུཌ་ཌི་སིང་གར་ནི་ཏི་མོ་ཧན་ཟེར་ཡ་ཙོགས་ང་ཏང་ཀེ་ལཱཤ་ཁེར་ཁོང་ཉམ་པོ་ལུ་ཏང་ཅེས་སི་སྐབས་ཐོབ་པ་ལ་ལེ། ཀ་བོ་ཁེ་ཏེ་ན་མ་ནེ་ང་ཏང་ལ་དྭགས་པའི་ཨར་ཊིསྚ་ཞིག་བེ་མ་སྤེ་ར་ཆེན་མེ་གི་ནོག་ལེ། ཏེ་ཉམ་པོ་ཉམ་པོ་ཏེ་སེ་ན་ངས་ཀོན་སརཊ་མ་མང་པོ་ཅོ་ཅེས་སི་ཊཱར་ཊ་ཅོས་པིན་ཧ་ལ་ལེ། ང་ཏང་ལ་དྭགས་ཅིག་པོ་མན་པ་ཧི་མ་ཅལ་ལ་ཧོལ་སྤི་ཏི་འུ་ལ་བ་ཅོས་པིན་ལེ། ཏེ་མ་ལྡེ་མོ་ཚོར་ལེ་ཅེས་ན་འོ་ཏེ་རུང་ང་ཏང་ལ་དྭགས་སི་ལུན་མ་ནེ་མི་ཡུལ་ནེ་ཉམ་པོ་ཉམ་པོ་སལ་འདུག་ཧ་ལེ། ཏེ་ནེ་མི་མང་པོ་གི་འོ་དོ་མོལ་ལ་པིན་ཀི་ཨི་ཟུག་པོ་ང་ཏང་ལ་དྭགས་སི་ལུན་ན་ང་ཏང་པོ་པུ་ལེ་ཤན་པོ་ཁོ་རང་ཙམ་ཤོད་ང་ཏང་མ་ནེ་2 ལག་3 ལག་ཅིག་མ་ནེ་མེད་ཀྱག་ཟེར་པིན་ནེ། མ་ང་ཏེ་ཟ་ན་ཧ་གོ་ལེ་ཀི་ང་ཏི་ལུན་ ཨ་ཚུགས་པིག་མ་ལབ་ཁྱབ་འདུག་ཧ་ལ་ལེ། དག་ས་ང་ཡ་ཨ་རུ་ན་ཅལ་ལ་མེ་སེཇ་ལེབ་འདུག། ང་ཏང་ཊི་བེ་ཊན་ཨོ་ཌི་ཡེན་སི་ན་ལེབ་འདུག་ཧ་ལ་ལེ། བུ་ཊ་ནིས་ཨོ་ཌི་ཡེན་སི་ན་ལེབ་འདུག། འོ་ཟུག་ཨ་མ་ནི་ཡུལ་ལྗོངས་སོ་སོ་སོ་ན་ཨི་ཟུག་ལེབ་འདུག་ལེ། ཏེ་ནེ་ང་ཡ་སྟིང་ན་ཀོན་སརཊ་ཚང་མ་མང་པོ་ཅོས་པིན་ལེ། ཊི་བེ་ཊན་ཨོ་ཌི་ཡེན་སི་ཕི་ཡ་ང་ཏང་བེ་ལ་ཀོ་པི་ན་མོན་གོ་དུན་ལ་ཅོས་པིན་ལེ། དར་ཇི་ལིང་ང་ཅོས་པིན་ལེ། སི་ཀིམ་ང་ཅོས་པིན་ལེ། ཏེ་ནེ་ང་ཏང་ལྡི་ལི་ཅན་ཌི་གར་དུན་ལ་ང་ཏང་སློབ་ཕྲུག་མ་མང་པོ་ཡོད་དེ་ནོག་ལེ། ཏེ་ཚང་མ་ཅོས་པིན་ལེ། ཏེ་ནེ་ཉམ་པོ་ཉམ་པོ་དག་ས་ད་ཀོ་བིཌ་ཇ་སྟེ་ང་ཡ་པྲོ་ཊོ་ཀོལ་ཇ་སྟེ་ཀོན་སརཊ་ཙོགས་ཤིག་ཅང་ཨ་ཊེན་ཅོ་མ་ཡིན་ནོག་ཧ་ལ་ལེ། ཏེ་ནེ་དག་ས་མང་ཆེ་བོ་ཁེ་ཏེ་ང་ཡ་དག་ས་ཧོ་ཊེལ་ཟུན་རེས་ཊོ་རེནཊ་ཟུན་འོ་ཟུག་ན་པར་ཕོརམ་ཅོ་ལེ། ཀ་ས་ལེ། ཏེ་ནེ་མ་ཏན་ཏན་མོལ་ལ་མཛད་ལེ། ཏེ་ནེ་བདེན་པ་རང་ཏེ་ནེ་ཨི་ཙོགས་སེ་ཏེ་ནེ་ང་ཏང་ཏེ་ནེ་ང་ཏང་ལ་དྭགས་མན་པ་ཏེ་ནེ་གཞན་ཡང་ཡུལ་ལི་ཁག་གི་ཏེ་ནེ་མི་མང་ཚང་མས་ཏེ་ནེ་ང་ཏང་རོགས་ཅོ་ཅིག་ཉམ་པོ་ཏེ་ནེ་ང་ཏང་ནང་ཁུག་ག་ཏེ་ནེ་ང་ཏང་སྤོབས་པ་ཞིག་སྐྱེས་ཟ་འོང་ལེ་ཇུ། ད་ཉེ་རང་དག་ས་ཞུ་བ་རག་ཏེ་ནེ་ང་ཏང་ཏེ་ནེ་ཉེ་རང་ཏེ་ནེ་ཟུང་འབྲེལ་ལ་ཕྱག་ལས་མ་མང་པོ་ཞིག་མཛད་ད་རག་ཧ་ལ་ལེ། ཨོ་ལེ། ཏེ་ནེ་ང་ཏང་མི་མང་ང་ཏང་གཟིགས་མོ་པ་ལྷན་རྒྱས་ཚང་མས་ཁོང་ངི་གླུ་ཁེ་ཏེ་ནང་ས་ན་མཛད་དེ་ནོག། ཀའོ་ཁེ་ཏེ་ནང་ཏེ་ནེ་ཉེ་རང་ཏེ་ནེ་གླུ་ཁག་མ་མང་པོ་ཞིག་ཉེ་རང་ས་ལེན་ཅིག་བཏང་ནོག་ཧ་ལ་ལེ། སྤེར་ན་ང་ཏང་ད་ན་འབྲུག་ཡུལ་ཞུས་ཏེ་ཏེ་ནེ་ཏེ་མན་པ་ཏེ་ནེ་གཞན་ཡང་ཡུལ་ཁག་སོ་སོ་ཞིག་ཉེ་རང་གླུ་ས་ལ་མཛད་ད་ནོག་ཧ་ལ་ལེ། ཨོ་ལེ། ཏེ་ནེ་ཡང་མི་མང་སེ་ཐུགས་ཡང་སེ་ཕི་ཡ་འབྲུག་ཡུལ་ལི་གླུ་ཞིག་སན་ཅེས་ལ་ཕུལ་ན་ཀའུ་ཞིག་ཀྱལ་ལེ། ཆ་ལེ་ཨི་འུ་དང་རང་ཨི་ཀོ་ལེ་བོ་རེ་ཤན་བོ་དང་སེན་སུབ་ག་ཟེར་ཅིག་དང་ཁར་ཆན་ཇག་རི་ལིས་སོང་ཏེ་ལེ། ཏེ་ངས་ཏེ་ཚིག་གསུམ་ཀ་ས་ཟེར་ཅིག་ལེ། ཀ་ས། ངའི་སེམས་ཀྱི་སྙིང་གཏམ་ད་ཆེ་ལུ་ཤེས་གེ་བུམ་ཆེ་གི་སེན་སུབ་ག། ཆེ་ཇོ་བའི་ལམ་ཁ་བུ་ང་ཡ་ཁྱི་ན་ལབ་ཆི་ཁ་ཐི་དེ་ཇོ་གེ་མེ། ལམ་ཇ་ད་ཏོང་གི་བུ་ལུ་མོ། ཆེ་འོང་བི་ནོ་སམ་ད་ཆེ་ནི་མིན་འདུག་ངའི་ཧིང་ཐེན་མ། ཀ་ས་ཐུགས་རྗེ་ཆེ། མ་ལྡེ་མོ་ས་ལ་མཛད་ས་ཧྥེ་ཟལ་ལེ། ཏེ་ནེ་ད་ང་ཏང་ཏེ་སེ་སྔན་མའི་དུས་ལ་ང་ཏང་ཞུ་ན་འོང་ལེ་ཇུ་ང་ཏང་ཏེ་ནེ་ང་ཏང་ཊེབ་རི་ཀོཌ་ཙོགས་ཡོད་དེ་ཏེ་ནེ་ཏེ་ན་ཀེ་སེཊ་ཙོགས་ཀྱི་ན་ང་ཏང་གླུ་གུན་ཉན་ན་པིན་འོང་ལེ་ཇུ། ཏེ་ནེ་ད་དག་ས་ང་ཏང་དེང་སང་དུས་སི་ན་ཞུ་ན་ཏེ་ནེ་ང་ཏང་སོ་ཤལ་མི་ཌི་ཡ་ཧ་ལ་ལེ་ང་ཏང་ཡུ་ཊུབ་བརྒྱུད་དེ་ཏེ་ནེ་ཉེ་རང་གླུ་གུན་ཏེ་ནེ་གཟིགས་མོ་པ་ལྷན་རྒྱས་ཚང་མ་ལ་སན་ཅེས་ལ་ཕུལ་ཏེ་འོང་ལེ་ཇུ། ད་སོ་ཤལ་མི་ཌི་ཡ་ཐོག་ག་ཁེ་ཏེ་ནང་ཏེ་ནེ་ཉེ་རང་ཀའུ་ཞིག་ཞུན་ཅེས་ཟེར་ན་ཉེ་རང་ཁེ་ཏེ་ནང་ཏེ་ནེ་ང་ཏང་ཉེ་རང་གླུ་དབྱངས་ས་ལ་ལེ་གླུ་དབྱངས་ཤིག་ཅིག་ག་ཏེ་ནེ་ང་ཏང་ཧ་ལམ་ཧ་ལམ་ལག་18་ཙམ་མི་མང་སེ་ཏེ་བོ་གཟིགས་ཏེ་འོང་ལེ་ཇུ། ཏེ་ནེ་ཀ་ཟུག་ཞིག་མོལ་ལིན་ཉེ་རང་ཏེ་ནེ་ང་ཏང་ཨི་སོ་ཤལ་མི་ཌི་ཡ་ཁེ་ཏེ་ནང་ཏེ་ནེ་ང་ཏང་དམིགས་བསལ་ཅོས་ཏེ་ཏེ་ནེ་གླུ་སལ་ཁན་ཅིག་ཕི་ཡ་ཙམ་ཞིག་ཁག་ཅན་གཟིགས་སུག། དག་ས་ཡི་དུས་ལ་ངའི་བསམ་པའི་ན་མ་སོ་ཤལ་མི་ཌི་ཡ་མ་ནེ་ཨར་ཊིསྚ་ཞིག་གི་ཨར་ཊིསྚ་མན་པ་མ་ལབ་སུ་ཞིག་གི་ཕི་ཡ་མ་ན་པླེ་ཊི་ཕོམ་མ་ཡ་ལ་ཞིག་བཏང་འདུག་ཧ་ལེ། ད་ང་ཏང་དག་ས་སྟ་སི་ཁྱོང་ན་ཧ་ནི་དུས་ལ་ང་ཏང་ཀེ་སེཊ་ཞིག་ཡོད་དེ་ནོག། ཀེ་སེཊ་པོ་ང་ཏང་མི་ཚུགས་པའི་ལེབ་ཨིན་ན་མི་ལེབ་རྒྱུས་ཤིག་མེད་ཀྱག་ལེ་མང་པོ། ཡ་ཨན་ལེས་ཨེན་ཨན་ཊིལ་ང་ཏང་ཨར་ཊིསྚ་ཞིག་ཐིག་ཐག་ཅིག་ཨིན་ཏེ་མ་ན་ཧ་ལ་ལེ། དག་སའི་ཊའིམ་མི་ཀ་སུ་ཞིག་ཀ་བེ་ལ་ཊེ་ལེནཊ་ཡོད། ཀ་བེ་ལ་སྐིལ་བོ་རྒྱལ་ལ་ཁོའི་ཅི་ཨརཊ་ཕོམ་ཞིག་ཨིན་ན་ཡ་ཅི་ཞིག་ཨིན་ན་ཧ་ལ་ལེ་མ་ལབ། ང་ཏང་དག་ནེ་ཊུ་ཊོ་རི་ཡལ་ལང་ས་ལ་མི་མང་པོ་ཧ་ལ་ལེ་མ་ལབ་སློབ་སྦྱོང་ཟུག་གུན་ཀ་ལཱ་སེས་གུན་ཁོ་རང་ཨོན་ལའིན་བཏང་ནོག། འོ་དེ་ཕི་ངའི་སོ་ཤལ་མི་ཌི་ཡ་དུ་དག་ས་ང་ཏང་མ་ཨེཊ་ལིསྚ་ཨི་ཟི་སོང་སྟེ་ནོག་ལེ། ང་ཏང་མི་གུན་ཚུགས་པ་ལེབ་ཅེས་པེ་མ་ལྷ་མོ་སོང་སྟེ་ནོག་ལེ། ང་ཏང་ཨི་ཟུག་པོ་ང་ཏང་རང་སྐིལ་བོ་རྒྱལ་ལ་ཡོད་ན་མི་ཚུགས་པའི་ལེབ་ཅེས་སི་པླེ་ཊི་ཕོམ་བོ་མ་རྒྱལ་ལ་སོང་། ང་ཡ་ཨི་སོ་ཤལ་མི་ཌི་ཡ་ཨི་ཟུག་གི་ཀ་མ་རྒྱལ་ལ་ཕན་པོ་སོང་ཧ་ལ་ལེ། ཅི་ཟེར་ན་ང་ཡ་གླུ་གུན་ཁོ་རང་ཏང་སྤིན་དག་ས་མ་ལབ་ཀ་ཟ་ཀ་ཡམ་ཀ་སི་ཊཱཊ་ཅོས་ང་ཏི་མི་ནི་གླུ་གུན་ལྡེ་མོ་བཏང་འདུག་ཟེར་པ་སང་དག་ས་ང་ཡ་མ་རིག་ཅོ་ཉན་ཏེ་ནོག་ཧ་ལེ། དེ་བས་ངའི་སོ་ཤལ་མི་ཌི་ཡ་རོལ་བོ་མ་དེ་ཏོ་ཉམ་པོ་ཉམ་པོ་ད་ང་ཏང་ནེ་གེ་ཊིབ་ཨེས་པེཀྚ་ཅིག་ཡང་ཡོད་ཀྱག་ཧ་ལེ། ཅི་ཟེར་ན་ང་ཏང་དག་ས་རྒྱུས་སི་ནོག་གི་མི་གུན་ལ་ཨི་ཟི་ཡང་སོང་སྟེ་ནོག་ལེ། ངེ་ཞ་ཀྲི་ཊི་སའིཛ་ཅོ་ན་ངེ་རང་བས་ཀོ་མེནཊ་ཅིག་ག་དང་ནེ་མི་གུན་མ་ནེ་འོ་དང་ང་ཙ་པིག་འཇིགས་པ་ས་མ་རག་གི་མི་གུན་ཁེ་ཏེ་ན་ཨའི་ཌེན་ཊི་ཊི་ང་ཏང་ཧའིཌ་ཅོས་ཏེ་ན་ང་ཏང་ཕེཀ་ཨའི་ཌིས་མ་མང་པོ་ཅོས་ཏེ་ཨར་ཊིསྚ་མང་པོ་མ་ན་ཨི་ཟུག་ཅོ་ནོག་ཧ་ལེ། མ་ལབ་ཀོན་སི་ཊྲག་ཊིབ་ཀྲི་ཊི་སི་ཛམ་ད་ཁོ་རྒྱལ་ལ་ནོག་ཧ་ལེ། ཀའོ་ང་ཏང་ནན་ཏེ་ང་ཏང་ར་ཨརཊ་པོ་རྒྱལ་ལ་ཅོ་ཅེས་སི་ནོག་ལེ། མ་གར་ཁ་ཅིག་གི་just for the sake of གི་ང་ཏང་མ་ལབ་ཨི་མི་གུན་ལ་ཨི་ཟུག་ཅོ་ཨིན་ཟེར་ཅེས་སི་ཕི་ཡ་མི་མང་པོས་མ་ཀོ་མེནཊ་བཏང་ནོག་ཧ་ལེ། ཏེའོ་ཨེཊ་ལིསྚ་ང་ཡ་ད་དག་ས་མ་རིག་ཨི་གུན་མཐོང་འདུག་པ་དང་དག་ས་ཙམ་ཞིག་ཕ་རག་ཆ་མི་རག་ལེ། ཅེ་ང་ཏང་རྒྱུས་ནོག་ད་ང་ཏང་ལགས་པ་ཡ་ཡུལ་ལྗོངས་སོ་སོ་ན་མི་ནི་ཨོལ་རེ་ཌི་མ་སཔོརཊ་རྒྱལ་ལ་ཅོས་ཏེ་ནོག་ཧ་ལེ། ད་འོ་དེ་སོ་མ་ཨར་ཊིསྚ་གུན་ནི་ཕི་ཡ་ཨི་ཡོང་སྣང་ཡིན་ན་བོར་ཅེས་མ་ཁག་ཅན་འདུག་ལེ། ཨི་ཡོང་ཅང་མ་ནོག་ལེ། འོ་ཙོགས་ཀྲི་ཊི་སི་ཛམ་ཡོང་ན་འོ་ཙོགས་ཕེཀ་ཨའི་ཌིས་ཡོང་ན་ཏེ་ཡོང་ང་ཏང་ཨིག་ནོར་ཅོ་ཅེས་ང་ཏང་རང་ཨི་ཟུག་པོ་རྒྱལ་ལ་ཡོད་ན་ཨརཊ་པོ་རྒྱལ་ལ་བེ་ཊར་ཅོ་སོང་། ཏེ་ནེ་ད་སོ་ཤལ་མི་ཌི་ཡ་སོང་སྟེ་ང་ཏང་མི་མང་ཁྱབ་བཅུག་ཅེས་ལ་མ་ཁག་ཅན་ཨི་ཟུག་ཨི་ཟི་སོང་སྟེ་ནོག་ལེ། མ་ལྷང་རི་སོང་སྟེ་ནོག་ལེ། ཀ་ས་ཕེ་ཟལ་ལེ་མ་ཏན་ཏན་མོལ་ལ་མཛད་དེ་ནེ་ང་ཏང་ཏེ་ནེ་ལ་ཞིག་ཅོ་ཅིག་ཉམ་པོ་ང་ཏང་ཚིགས་བཅད་ཐ་ལ་ལེ་ཡོང་ཅིག་ཡོང་ནོག། ལེ་ཀིན་ཏེ་ཚིགས་བཅད་པོ་ལ་ང་ཏང་ཏེ་ནེ་ཐ་མ་བོར་ཏེ་ཏེ་ནེ་ཏེ་བོའི་ཀ་ནེ་རང་ན་རང་ནང་ཀོ་འགྱུར་བྱ་ཁྱོངས་ཏེ་ཏེ་ནེ་ང་ཏང་མཐར་སྐྱེལ་ཉེ་རང་ཙོགས་ལ་འགྱུར་ཅེས་ནོག་མ་ཏན་ཏན་མོལ་ལ་མཛད་ས་ལ་ལེ། ཏེ་ནེ་ད་ཉེ་རང་ཏེ་དག་ས་ཁེ་ཏེ་ནང་ཏེ་ནེ་ང་ཏང་ཏེ་ནེ་གླུ་དབྱངས་སི་ཐོག་པའི་ཀ་ཏེ་ནེ་ཉེ་རང་སྐལ་ལས་བར་དོ་རིགས་སྐོར་ལ་ཙ་པིག་ཞུ་ར་འོང་ལ་ཇུ། ཏེ་བོ་མན་པ་ཏེ་ནེ་གཞན་ཡང་སྐལ་ལས་བར་དོ་རིགས་ཀ་ཟུག་རིགས་ཉེ་རང་འབྱུང་ཉེ་རང་མཐོང་ངམ་སི་སྐོར་ལ་ཀ་ཟུག་ཞིག་མོལ་ལེ་ཀ་ས། ད་དག་ས་ད་པྲོབ་ལེམ་བོ་ཁོ་རང་ཏེ་ན་ཆ་ཏེ་ལེ་ཀི་ང་ཡ་དག་ས་སི་ཊར་ཊ་ཅོ་ཟ་ན་ལོ་གཉིས་གསུམ་ང་ཡ་མ་ནེ་ཨིན་ན་ཟོ་གླུ་རྒྱབ་སི་ཊར་ཊ་ཅོ་ཟ་ནེ་མ་ནེ་ཀོན་སར་ཊ་ཅང་ཐོབ་པ་མེད་པིན་ན་མི་ཡོང་ལ་ཆེ་ན་མེན་པྲོབ་ལེམ་བོ་ང་ཡ་ཅི་སོང་ཟེར་ན་ལེ་ཀ་ཊའིམ་མི་ཀ་ང་ཡ་ཨི་ཟུག་སི་ཊར་ཊ་ཅོས་ཏེ་ཨི་མིའུ་ཟིག་སིན་བེ་ན་ཙ་པིག་བཞུགས་ས་ཅིག་པོ་ང་ཏང་ལ་དྭགས་ལ་ཨི་མིའུ་ཟིག་སིན་བོ་ཨིན་མ་ལ་མ་ནེ་ཀམ་སོང་འདུག་པིན་ལ་ལོ་ཤས་ཉུང་སོང་སྟེ་མ་ནེ་མང་སྟེ་ཉུང་སོང་འདུག་པིན་ལེ། ཆེ་ཟེར་ན་མ་ལ་མི་ཡོང་ལ་ཏེ་རྙོགས་པོ་མི་རུག་པིན། ན་ང་ཏང་མ་ལ་ཨར་ཊིསྚ་ལ་ཇེ་སེ་ང་ཡ་ཙོགས་སུན་ལ་སོར་སི་ཨོཕ་ཨིན་ཀམ་ཟེར་ན་ཁོ་རང་ཤོ་སི་ག་ནེ་ཧ་ལེ་ང་ཏང་འོ་ནེ་ཏེ་ཡོད་པ་སང་ང་ཏང་མི་ཡོང་ལ་ཨི་མཐོང་ངོམས་མང་པོ་མེད་པ་སང་ཨི་ཨིན་ཝའི་རོན་མེནྚ་ཅང་མ་ནེ་མ་དོ་ད་འདུག་པིན་ཧ་ལེ། ད་འོ་དོ་སོང་པ་སང་ཙ་པིག་ཀག་ས་ཆ་རག་པིན་ལེ། ང་ཡ་གླུ་ད་ཅོས་ཏེ་ནོག་ལེ། ང་ཡ་རང་ཁར་ཆ་ཁུར་ཏེ་ང་ཡ་རང་ཨི་ཟུག་ཀ་ང་ཏང་པོ་ཀེཊ་མ་ནི་ཟེར་ན་འོ་དེ་ཀ་ཅོས་ཏེ་ནོག་ཧ་ལེ། མ་གར་ད་འོ་དོ་ཡང་པོ་ང་ཏང་སོར་སི་ཨོཕ་ཨིན་ཀམ་ཅང་ཡོང་དགོས་པ་ཧ་ལེ། ཏེ་གོ་མི་སི་ཊར་ཊིང་ཁོར་ལ་མ་ཀགས་པོ་སོང་ལེ། ཆེ་ཟེར་ན་གླུ་ད་ཅོས་ཏེ་ནོག་མི་ནི་ཉན་ན་ཉན་ཏེ་ནོག་ལེ། མ་གར་པེཌ་ང་ཏང་ཤོས་མི་ཐོབ་ཅེས་པོ་ཚང་མས་ཚང་མ་ན་ཀགས་པོ་སོང་ཡ་ལེ། ཏེ་ད་མར་ངས་བསམ་པས་ན་ཏེའང་པཱརཊ་ཨོཕ་པྲོ་སེས་ཤིག་ནོག་ཧ་ལེ། ཏེ་དུས་མཉམ་པོ་ཡུའང་ཅེན་ཇ་ཆེན་དག་ས་མ་ལབ་སིན་ནུན་མ་རྒྱལ་ལ་སོང་ཏོ་ལོ། ཏེ་བས་སོང་ཏོ་ལེ། དག་ས་ང་ཏང་མ་ལབ་ང་ཡ་ཇ་ག་མ་མང་པོའི་ཀ་གླུ་བཏང་ཆ་ལེ། ཧོ་ཊེལ་ཟིན་འགྲོ་ཡ་རེས་ཊོ་རེནཊ་ཟིན་འགྲོ་མ་ནེ་ཡང་ཡུལ་ལྗོངས་སོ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 ་མང་པོའང་སོང་པིན་ཧ་ལེ། སོང་པ་སང་ད་དག་སའི་དུས་ན་ཙ་པིག་ལྷར་སོང་ཏོ་ངས་ཡོང་ཅེས་ཤན་ཕྲུ་གུ་ལ་ཨི་ཨེཊ་ལིསྚ་པྲོབ་ལེམ་བོ་ད་ཨི་ཟུག་ཆ་ནོག་ལེ་ཀི་ང་ཏང་ཨན་པེཌ་ཡ་ཨི་ཟུག་ཞིག་མེད་ཁན་ཅིག་ད་ཆ་མ་ནོག་སམ་མ་རག་ལེ་ངས་འོ་ན་ལེ། ཀ་ས་ལེ། ཏེ་ནེ་མ་ཏན་ཏན་མོལ་ལ་ཛད་ཉེ་རང་དག་ས་ཡོང་གི་ཐོག་ག་ཧ་ལ་ལེ། ང་ཏང་ཏེ་ནེ་ཉེ་རང་ཏེ་ནེ་སོ་ཤལ་མི་ཌི་ཡ་ཀ་ཡང་ན་ང་ཏང་ཡུ་ཊུབ་བི་ཀ་ཏེ་ནེ་ཉེ་རང་ཅེ་ནལ་ཅིག་ཡོད་དེ་ནོག། ཏེ་ནེ་ང་ཏང་ཡུ་ཊུབ་བི་ཀ་ནང་ཏེ་ནེ་མང་ཉུང་ང་ཏང་ཡོང་གོ་ཏེ་ཀ་ནེ་ང་ཏང་སྤེལ་ཏེ་ནོག་ལེ་ཇུ། ཏེ་ནེ་ད་ཨི་ཐོག་པའི་ཀ་ཧ་ལ་ལེ་ང་ཏང་ཏེ་ནེ་དག་ས་གཞོན་ནུ་མ་མང་པོ་ཞིག་ཡོད་དེ་ནོག་ལགས་ནེ། ཏེ་ནེ་ང་ཏང་དག་ས་སློབ་གྲྭ་གུན་ནི་ནང་ནང་ཏེ་ནེ་ང་ཏང་སློབ་ཕྲུག་ཞུ་ན་ཡ་གཞོན་ནུ་ཞུ་ན་ཁོང་ངི་སློབ་སྦྱོང་མཛད་དེ་ཅིག་བཏང་ནོག་ལེ་ཇུ། ཏེ་ནེ་ཁོང་ད་ང་ཏང་ཏེ་ནེ་གླུ་དབྱངས་སི་ཐོག་པའི་ནེ་ཁོང་འདོད་པ་ཡོད་འགྲོ་ཧ་ལ་ལེ། ཁོང་སྤྲོ་བ་ཡོད་འགྲོ། ཏེ་ནེ་ཉེ་རང་ག་ཟུག་ཞིག་ཁོང་ལ་ཞུ་ལོན་མོལ་ཨིན་ལེ་ཀི་ཁེ་ཏེ་ན་ང་ཏང་ཏེ་ནེ་མི་གླུ་དབྱངས་སི་ཐོག་པའི་ཀ་ནེ་ད་ང་ཏང་ཡོང་སྒོ་སྤེལ་ཅེས་ཧ་ལ་ལེ། ད་དག་ས་ཉེ་རང་མོལ་ལ་མཛད་དེ་ནོག། ཏེ་ནེ་ཉེ་རང་མི་མང་སི་ཐུགས་ཡངས་སི་ཕི་ཡ་ཏེ་ནེ་ང་ཏང་ཀོན་སར་ཊ་ཅོ་ཅེས་ང་ཏང་ཏེ་ནེ་ཧོ་ཊེལ་གུན་ན་སོང་སྟེ་ང་ཏང་པར་ཕོར་མེནས་ཅོ་ཅེས་སོང་ལེ་ཇུ། ཏེའོ་མན་པ་ཏེ་ནེ་ཡང་ག་ཟུག་སྐབས་ཤིག་ཉེ་རང་དག་ས་སམ་མ་རག་ལེ། ཨི་ཙོགས་སྐབས་ཤིག་གང་ཏེ་ནེ་ང་ཏང་ཡོང་སྒོ་ཨི་ཙོགས་ཤིག་སྤེལ་ཉན་ཅེས་སི་ནོག་སམ་སྟེ། འོ་དག་ས་ངས་ད་ཨི་ཡོང་སམ་མ་རག་ལེ། ང་རང་མཐོང་ངོམས་ཤིག་མང་པོ་ད་མེད་ཧ་ལེ། ད་ང་རང་ཨིན་ན་པར་ལོ་ཁ་ཅིག་པེ་ན་ཅི་ཧ་གོ་ཟེར་ན་དག་ས་ང་ཏང་ངས་ཧན་ལ་ཟེར་མེད་ཧ་ལེ་ཀི་ང་ཏང་མ་ལ་པཱརཊ་ཨོཕ་ཨེ་ཇུ་ཀེ་ཤན་བོ་ང་ཏང་མིའུ་ཟིག་ཙོགས་སོ་ད་ཡ་ཨར་ཊ་ཕོརམ་ཅི་ཞིག་ཨིན་ན་ང་ཏང་མ་ཨི་ཟུག་པོ་སྐིལ་ཕུལ་མ་གྱུར་ཅེས་ཨིན་ནོག་ཧ་ལེ། ད་ཏེ་སྐིལ་ཕུལ་གྱུར་ན་ང་ཏང་ནང་རིང་ཕྲུ་གུ་ལ་ད་མ་ཨི་ཟུག་ནོག་ཨེ་ཇ་ཆུན་ན་ཕར་ལ་ང་ཏང་ཕ་མ་འོན་མ་དག་ས་ཨི་ཟུག་འདུག་ཧ་ལེ། ཨེགས་པོ་ཇར་རྒྱལ་ལ་ཡོད་དེ་མི་འོན་ལ་ཧ་མ་ལ་ཧ་གོ་ཏེ་འདུག་ཨི་ཅ་ལ་གུན་ཆུན་ན་མ་ལ་སྐུལ་ལུན་ལ་ཨི་ཟུག་གུན་དག་ས་ཀླ་སེས་གུན་ལ་བཏང་ན་སྟིང་ན་ཁོ་ནི་མ་ལ་ཨེ་ཀེ་ཌེ་མི་སྲུལ་ཉན་ཏེ་ནོག་ཧ་ལེ། དག་ས་ང་ཏང་པ་རྒྱ་གར་ལ་ང་ཏང་མཐོང་སོང་ལེ། མ་ཨིན་སི་ཊི་ཊུཊ་མང་པོ་ཡོང་འདུག་ལེ། མ་མིའུ་ཟིག་སྐུལ་ཡོང་འདུག་ལེ། ད་དག་ས་ང་ཏང་ཌན་སི་ཐོག་ད་མ་མང་པོ་སོང་འདུག་ལེ། མ་མིའུ་ཟིག་གི་ཐོག་ཡུ་ཅོ་ཉན་ཏེ་ནོག་ལེ། ཡོང་སྒོའང་ཡོང་ཅེས་སི་ནོག། ང་ཏང་ཡང་མང་པོ་སློབ་སྦྱོང་སྤེལ་ལ་ཉན་ཏེ་ནོག་ཧ་ལེ། ཏེ་འུ་ཟུག་ངས་ཡང་སྐབས་མང་པོ་མཉམ་པོ་མཉམ་པོ་བ་ཀི་ཡུ་ཊུབ་བི་ཀ་ན་ང་ཏང་མ་ལ་མང་ཉུང་ཞིག་ད་ཡོང་ནོག་ཧ་ལེ། བཊ་ཡུ་ཊུབ་ཁེ་ཏང་མོར་ཨོཕ་ཨ་ཨི་ཟུག་ཞིག་ཨིན་ནོག་ལེ། ང་ཏང་པླེ་ཊི་ཕོརམ་ཞིག་ནོག། མི་མ་ལེབ་ཅེས་པའི་རེ་ཟུ་མེ་ཙོགས་ཤིག་ཟེར་ན་ངས་བསམ་པས་ན། ཏེ་ནེ་བ་ཀི་ཏང་ཏང་ཤོ་སི་ཀ་ནེ་ནོག་ལེ། ཙམ་ཞིག་ང་ཏི་གླུ་རྒྱལ་ལ་ཅོ་ཨིན། ང་ཏང་བརྩོན་འགྲུས་རྒྱལ་ལ་ཅོ་ཨིན། གླུ་རྒྱལ་ལ་ཅོས་སེ་ཅོ་ན་ཀོན་སར་ཊ་དག་ས་སེ་ལེ་ཅིག་པེ་ང་ཏང་ལེ་ཅིག་པེ་ན་མ་ན་མ་ཐོབ་པ་འདུག་ཅེས་མ་ནོག་ལེ། ངས་བསམ་པས་ན་ཅི་ན་ music is universal ཟེར་མེད་ལེ། ཏེ་ན་ཙོགས་ལ་ངས་བསམ་པས་ན་ཡུལ་ལེབ་བ་ལེབ་མ་ན་ཡུལ་ལྗོངས་སོ་སོ་ལེབ་སྟེ་ང་ཏི་ཨར་ཊིསྚ་ན་ང་ཏང་རང་ཨི་ཟུག་པོ་ང་ཏི་ལེང་གུ་ཨེཇ་པེ་ན་ང་ཏང་རང་ཨི་ཟུག་ན་སྐད་པེ་ན་ང་ཏང་ལྷུན་ཨི་ཟུག་ཅོ་ན་ཨི་ནང་ཁྱུད་པོ་རྒྱལ་ལ་ཡོད་དེ་ནོག་ག་ལེ། པོ་ཊེན་ཤལ་མ་རྒྱལ་ལ་ཡོད་དེ་ནོག། ཨི་ནང་མ་ན་བི་ཡོན་བའུན་ཌ་རིས་ཆ་ཅེས་སི་ནོག་ལེ། ཏེ་ནེ་ངས་བསམ་པས་ན་རྒྱ་གར་ན་ལ་དྭགས་ཤིག་པོ་མན་པ་མ་ནེ་ཕྱི་རྒྱལ་ཚང་མ་ང་ཏང་ལ་དྭགས་སི་གླུ་སྟོན་ཏེ་ང་ཏང་པར་ཕོརམ་ཅོ་ཅེས་སི་སྐབས་ཐོབ་ཅེས་ནོག་ལེ། ཀ་བོ་ནེ་ཀ་ན་རེ་ཝེ་ནིའུ་ཡང་མ་རྒྱལ་ལ་ཇེ་ནེ་རེཊ་ཆ་ཅེས་སི་ནོག་ལེ། ཀ་ས་ལེ། ཏེ་ནེ་མ་ཏན་ཏན་མོལ་ལ་ཛད་སིང་ཏེ་ནེ་ཡང་མ་ཞིབ་གསལ་ཅོས་ཏེ་མོལ་ལ་ཛད་ས་ལ་ལེ། ད་ང་ཏང་ཏེ་ནེ་ང་ཏང་གླུ་ཞིག་ས་ལ་ཅིག་དང་མཉམ་པོ་ཏེ་ནེ་གླུ་ནང་ང་ཁེ་ཏེ་ནང་ཏེ་ནེ་ང་ཏང་ཏེ་ནེ་ཡང་གཞན་ཡང་ང་ཏང་ཏེ་ནེ་ཨིན་སི་ཊུ་མེནཊ་ཞུ་ནང་ཡང་ང་ཏང་གི་ཊར་ཧ་ལ་ལེ་ང་ཏང་ཏེ་ན་ཙོགས་ལ་སྒྲ་སྙན་ཞུ་ཡ་ཙོགས་ལ་མ་སྣ་ཚོགས་ཤིག་ཡོད་དེ་ནོག་ལེ་ཇུ། ཏེ་ནེ་དག་ས་ང་ཏང་གླེ་ཁྲོམས་ལ་དམིགས་བསལ་ཅོས་ཏེ་ཞུ་ན་ཏེ་ནེ་གླེ་ཁྲོམས་ལ་ང་ཏང་ཚོང་ཁང་ཞིག་གཟིགས་ས་མི་འདུག་ཧ་ལ་ལེ། ཏེ་ནེ་ད་གླུ་དབྱངས་ཤིག་པོ་མན་པ་ཏེ་ཐོག་ག་ཏེ་ནེ་གཟིགས་ཤེས་ང་ཏང་གལ་ཏེ་གཟིགས་ན་གཞོན་ནུ་ཁ་ཅིག་ཏེ་ནེ་ཏེ་ཐོག་པའི་ནང་ང་ཏང་ཡོང་སྒོ་སྤེལ་ཅེས་ཤིག་སྐབས་ཤིག་ཡོད་དེ་ནོག། ག་ཟུག་ཤིག་གཟིགས་འདུག་ཉེ་རང་། མིའུ་ཟིག་ཨིན་སི་ཊུ་མེནཊ་ནི་ རའུན་ཌི་ལི། ཀ་ས་ལེ་ང་ཏང་ད་ཇེ་སེ་ང་ཏང་གི་ཊར་ཨིན་ནོག་ཧ་ལ་ལེ། ཨོ་ལེ། ང་ཏེ་ན་ཙོགས་ལ་ཏེ་ནེ་ང་ཏང་སྒྲ་སྙན་ཨིན་ནོག། ཨོ་ན་ཨོ་ན་ཨོ་ན། ཏེ་ནེ་ཏེ་འོན་ཅོ་ཅེས་ཧ་ལ་ལེ་ཡ་ཏེ་འོན་ནེ་ཁྱོང་ཅེས་ཨིན་འགྲོ། ཅི་ཞིག་ན་ང་ཏང་ཁེ་ཏེ་ནང་ལེ་ཁྲོམ་ས་གལ་ཏེ་ང་ཏང་གཟིགས་ས་ན། ཏེ་ནེ་ང་ཏང་ཏེ་ཙོགས་ཚོང་ཁང་ཞིག་གཟིགས་ས་མི་ནུག་གོང་ལེ་ཇུ། ཨོ་ན། ཏེ་ནེ་ཏེ་ཙོགས་ཚོང་ཁང་ཞིག་ཙོགས་ཤིག་ཏེ་ནེ་ཡང་གཞོན་ནུ་ཁ་ཅིག་གི་ང་ཏང་ཏེ་ནེ་ཡང་ཁོང་འདོད་པ་ནང་བཞིན་ཏེ་ཙོགས་ཤིག་སལ་ཅེས་ཤིག་ཡོད་དེ་ནོག། དག་ས་ཏེ་ཙོགས་ཚོང་ཁང་ཞིག་དང་པོ་ད་ཡོད་དེ་ནོག་ཡ་ཡོད་དེ་མེད་ན་ཏེ་ནེ་ཡོད་ན་ཏེ་ནེ་སྐབས་ཀ་ཟུག་ཞིག་ཡོད་དེ་ནོག། ཀ་ཟུག་ཞིག། ཨོ། དག་ས་ཨི་ཙོགས་ཤིག་མང་ཉུང་ཞིག་ད་ཡོད་དེ་ནོག་ཧ་ལ་ལེ། བཊ་པྲོ་པར་ལི་ང་ཏང་མ་ནེ་མེད་དེ་ནོག་ལེ། དག་ས་ང་ཏང་ད་བིང་ཨ་པར་ང་ཏང་ལ་དྭགས་སྤེག་ཨིན་པ་ན་ཕ་ལ་ང་ཏང་ལ་དྭགས་སི་ཨིན་སི་ཊུ་མེན་ཊ་ནང་སྦྱང་དགོས། སྒྲ་སྙན་ཙོགས་ཨིན་འགྲོ་ད་མན་སུར་ན་ཅི་ཚང་མ་ཨིན་འགྲོ། ཏེ་འོན་ལ་ཨོ་ཙོགས་ཨིན་ཝའི་རོན་མེན་ཊ་ཅིག་ཀྲི་ཨེཊ་ཅོ་ཅེས་སོང་མ་ཡ་ཁག་ཅན་འདུག་ཧ་ལ་ལེ། ཀ་བོ་ན་ང་ཏང་ཉོ་ཉན་ཨིན་ང་ཏང་ཨི་ཟུག་ཐོབ་ཨིན་ཨི་ཟི་ལི་ཙ་པིག་དག་ས་མར་ཀེཊ་ན་ཙ་པིག་ཨེ་ཝེ་ལེ་བལ་ད་ཡོད་དེ་ནོག་ལེ། ང་ཏང་ཐོབ་ཐོབ་སེ་ནོག་ལེ། མ་ཡུ་ཙ་པིག་ཀ་བོ་ན་ཀ་ལ་སིས་ཏང་ཨིན། ཀ་བོ་ན་ང་ཏང་མ་ལབ་ཨི་བོའི་སློབ་སྦྱོང་ཏང་ང་ཏང་ཏང་ན་ང་ཏི་ཀལ་ཅར་བོ་སེབ་ཆ་ཅེས་ཨིན་ནོག་ཧ་ལ་ལེ། ང་ཏི་དག་ས་ང་ཏང་ད་མན་སུར་ན་ཏེ་ན་མ་ནེ་སྦྱང་ཁན་ཅིག་མང་པོ་ཡོང་མི་ནུག་ཧ་ལ་ལེ། ང་ཏང་མ་ལབ་ཡུ་ཐི་ན་ད་དག་ས་ཨི་ཙོགས་དང་ཨི་དེ་ཝརཀ་ཤོབ་ཙོགས་སུ་ན་ངའི་བསམ་པའི་ན་མ་མི་ཡུན་ལ་སྐབས་སོ་བ་ནོག། ཏེ་ནེ་ཡུན་ཨི་ཟུག་ག་ཨིན་ཝའི་རོན་མེན་ཊ་ཇ་ག་ཁ་ཅིག་ག་ཀྲི་ཨེཊ་ཅོ་ན་ཏེ་ནེ་སིན་བོ་ཁོ་རང་མ་མ་ལབ་ང་ཏང་གྲོ་ཆ་ཅེས་ཨིན་ནོག་ལེ། ཏེ་ཟེར་ངའི་བསམ་མ་རག། དག་ས་ད་སྐབས་ཤིག་མང་པོ་མེད་དེ་ནོག་ལེ། བཊ་ཨིན་ཕིའུ་ཅར་ཡུའང་གྲོ་ཆེན་བསམ་མ་རག་ལེ། ཀ་ས་ལེ། མ་ཏན་ཏན་མོལ་ལ་ཟེར་དག་ས་ང་ཏང་ཏེ་ནེ་ང་ཏང་དབུས་གཞུང་མངའ་སྡེ་ཏེ་ནེ་ང་ཏང་བཟོ་ཤེས་རིག་དང་འབྲེལ་ཏེ་ཏེ་ནེ་ང་ཏང་དག་ས་ང་ཏང་ལས་གྲྭ་འགྲུལ་ལིན་ཅིག་ད་ནོག་ཧ་ལ་ལེ། ཏེ་ནེ་ད་ཉེ་རང་ཏེ་ནེ་གླུ་སྦྱང་ཟ་ནེ་ཏེ་ནེ་ཉེ་རང་ཁེ་ཏེ་ན་ང་ཏང་ཏེ་ནེ་དགེ་རྒན་ཅིག་མ་ནེ་ང་ཏང་བསྟེན་དགོས་ཧ་ལ་ལེ། ཏེ་ནེ་ཉེ་རང་གླུ་སྦྱང་ཟ་ནེ་ཏེ་ནེ་ཉེ་རང་དགེ་རྒན་ཅིག་སུ་ཞིག་ཨིན་པིན་ཡང་ཉེ་རང་ཀ་ཟུག་ཀ་ཟུག་རེ་ཡ་ཏེ་ནེ་ཨི་གླུ་གུན་ཉེ་རང་སྦྱང་ཟ་པིན་ལེ་ཀ་ས་ལེ། ཨ་ཆ་ད་གོ་མ་ད་ངའི་ཡུལ་ཁོ་རང་ཏང་ཙང་ད་ང་ཡ་ཡུལ་ན་མ་མཁས་པ་མང་པོ་ནོག་ལེ། ཁོང་ཚང་མའི་ཀ་ན་ཨིན་ན་ཟ་ཚོར་ཅེས་ཤིག་མ་ན་མ་ལབ་པྲོ་པར་ལི་ཊྲེ་ནིང་ཙོགས་ཤིག་ད་མ་ཨི་ཟུག་མ་ཅོས་པིན་ན་ལེ། ཇེ་ཨེན་ཝི་ད་ན་ང་ཡ་ན་རེན་དར་སར་ཟེར་ཁན་ཅིག་ཡོད་པིན་ན་ལེ། ཧི་མ་ཅལ་པེ་ཁོང་མ་རྒྱལ་ལ་པིན་ལེ། ཁོང་ནི་ཡང་ཨེཊ་ལིསཊ་བེ་སིག་པོ་ཧ་གོ་ཅུག་ལེ། ཅེ་ན་ང་ཡ་མ་རྒྱུས་ཁོ་རང་མེད་ནོག་ལེ་མིའུ་ཟིག་སྐོར་ལ། ཏེ་ནེ་བོམ་བེ་ཡ་ཆ་ཟ་ན་ད་རྒྱལ་དབང་འབྲུག་པའི་བཀའ་དྲིན་ལ་ཧ་ལ་ལེ། ཏེ་ནེ་ཧི་སོ་ལེ་སི་ཨི་ཟུག་ཅོ་ཟ་ནེ་ཏེ་ཀ་ང་ཡ་མན་དར་དེཤ་པན་དེ་སར་ཟེར་ཏེ་པིན། ཁོང་ནི་མ་ནེ་ཡང་མ་རྒྱལ་ལ་ཅོས་སེ་ལབ་ས་ལ་ལེ། ང་ཡ་ལོ་གཅིག་གི་ཏེ་ཨི་ཟུག་ཀོརས་ཅོ་ཟ་ན། བ་ཀི་ད་ང་ཏང་མ་སི་ནི་ཡར་མང་པོ་ཡོད་ནོག་ལེ། དག་ས་ང་ཏང་ངའི་བསམ་པའི་ན་ཟ་རུའི་མ་ནོག་གི་པྲོ་པར་ཊྲེ་ནིང་ཅིག་པེ་ཀ་ང་ཏང་གུ་རུ་ཟེར་ཨིན་ཧ་ལེ། དག་ས་ང་ཡ་མེ་ངུར་རྣམ་རྒྱལ་ལོ་ནི་ལྷུན་ཉན་ཏེ་ནོག་ལེ། ང་ཡ་ཕ་ཁོ་ནང་གུ་རུ་ཨིན་ནོག་ལེ། ང་ཏང་ཨི་ཟུག་ཟེར་ན་མེ་བཀྲ་ཤིས་རབ་རྒྱས་ལེ། ང་ཡ་མ་ནེ་ལི་རིགས་མ་མང་པོ་སྦྱངས་ཏེ་ཏང་ཏང་སུ་ནོག་ལེ། ཏེ་ན་ཙོགས་ལ་ཀ་རྡོ་རྗེ་སྟག་མོ་ཨིན་འགྲོ་ལེ། ཏེ་ན་ཨར་ཊིསཊ་སུ་ཡོད་ན་ཀ་བཀྲ་ཤིས་ཆོས་འཕེལ་ཨིན་ནོག་ལེ། ང་ཡ་ཁོང་ཚང་མ་ཉན་ཏེ་གྲོ་སོང་སྟེ་རོགས་པ་ལེ། ཨ་གར་ཏེ་འོན་ཁོང་ནི་ཟུག་ཤིག་མ་ཅོ་ཡོད་པིན་ན་དག་ས་ང་ཡ་ཕ་ཨི་མིའུ་ཟིག་སྐོར་ལ་བསམ་པ་ཏང་ཅེས་པོ་ཁོ་རང་དཀགས་པོ་ཆ་ཅེས་ཨིན་ནོག་ལེ། འོ་ན་ལེ་ངའི་ཕ་ཏེ་ཕ་ངའི་ཚང་མ་གུ་རུ། ཨི་ཙོགས་ཤིག་ང་ཏང་ཧ་ལ་ལེ་ཀ་ས་ལེ། ཏེ་ནེ་མ་ཏན་ཏན་མོལ་ལ་ཛད། ཏེ་ནེ་ད་ང་ཏང་ཁེ་ཏེ་ནང་ཧ་ལ་ལེ། ཏེ་ནེ་ཡོང་ཅེས་ཆ་ནེ་དུས་གུན་ནི་ནང་ཀོ་ཏེ་ནེ་ཉེ་རང་ཏེ་ནེ་ཡང་ཀ་ཟུག་འཆར་གཞི་རིག་ཡོད་ལེ། ཏེ་ནེ་ཀ་ཟུག་འཆར་གཞི་རིག་ག་ཉེ་རང་ཏེ་ནེ་ཕྱག་ལས་ཛད་ཅེས་སི་བསམ་པ་ཨིན་ཀ་ས་ལེ། ད་དག་ས་ད་ང་རང་པྲོ་ཇེཀ་ཁ་ཅིག་ག་ལས་ཤེན་ནང་ཐ་ལ་ལེ་བལ་ཏི་གླུ་ཞིག་ཡོད་ལེ། ཡང་བལ་ཏི་གླུ་ཞིག་ཁ་ངའི་ལས་ཤེན་ནོ་ད་ཅི་ནེ་ཨི་ལོ་ཙ་པིག་ཤིག་བི་ཟི་མ་རིག་ལུས་པ་སང་ང་ཡ་གླུའི་ཀ་མ་ནེ་མང་པོ་ལས་ཤེན་ཅེས་མ་སོང་ལེ། བཊ་རི་སེནཊ་ལི་ངའི་བྷུ་ཊཱན་ནི་ཨར་ཊིསཊ་ཞིག་ཉམ་པོ་ཀོ་ལེ་བོ་རེ་ཤན་ཅོས་ཏེ་གླུ་རི་ལིས་ཅོས་ཏེ་ལེ། ཏེ་ནེ་ཏེ་ཉམ་པོ་དག་ས་ཊི་བེ་ཊན་ཨར་ཊིསཊ་ཞིག་ཉམ་པོ་ཡང་ཀོ་ལེ་བོ་རེ་ཤན་ཅོ་ཨིན་ལེ། ཏེ་ནེ་ཏེ་ན་ཙོགས་ཡང་ལ་དྭགས་སི་གླུ་ཁ་ཅིག་གང་ལས་ཤེན་ཉེ་རང་ཛད་ཅེས་ཨིན་ཀ་ས་ལེ། ཏེ་ནེ་བདེན་པ་རང་ཏེ་ནེ་དེ་རིང་ཉེ་རང་ཏེ་ནེ་རྒྱང་མཐོང་ཁ་སི་ཊུ་ཌིའོ་ནང་སྐྱོད་དེ་ཏེ་ནེ་ཧ་ལ་ལེ་ཉེ་རང་མཐོང་ངོམས་ནང་བརྩོན་འགྲུས་ནང་ཏེ་ནེ་ཨི་གུན་ནི་སྐོར་ལ་མ་ཞིབ་གསལ་མོལ་ལ་ཛད། ཏེ་ནེ་ད་ཏེ་ནེ་ཡོང་ཅེས་ཆ་ནེ་དུས་སི་ནང་འོང་ལེ་ཇུ། ཏེ་ནེ་ཉེ་རང་ཡང་ཨི་སང་མ་ཐར་ཁེལ་པོ་ཉེ་རང་ཛད་ཨིན། ཏེ་ནེ་གཞན་ཡང་ང་ཏང་ལ་དྭགས་ལ་མི་མང་མ་མང་པོ་ཏེ་ནོག་ཀ་བོ་ཁེ་ཏེ་ནང་ཏེ་ནེ་ང་ཏི་ལ་དྭགས་མ་ཚད་ཏེ་ནེ་ང་ཏི་རྒྱ་གར་རི་མིང་གྱེན་ལ་ཁྱེར་ཁན་ནི་ཡོད་ཏེ་འོང་ལེ་ཇུ། ཏེ་ནེ་ཨིན་ན་སོང་བ་སྨོན་ལམ་དང་ཉམ་པོ་ཏེ་ནེ་དེ་རིང་རྒྱང་མཐོང་ཁང་སི་ཊུ་ཌིའོ་ནང་ཉེ་རང་སྐྱོད་ཅེས་པོ་ཏེ་ནེ་ཐུགས་རྗེ་ཆེ་ཞུ་ཨིན། ཇུ་ལེ། ཐུགས་རྗེ་ཆེ་ལེ།